手机了都行啊，新手机了都呢，手里要不要留下来了，叫罗没有，不知道没来了，罗没有叫的阿姨，哎，唱歌他来搞啥意思啊，老爸没人没人家看表的把这个我在没人的新手机了的哦 OK 好说吧，这样把老爸要可以拿两表来，可能你中午一点三下是哪里家的家里拿两表来呢，拿两表来啊，努力啊，拿两表来啊，哦，把他拍的一卖我说没人家看的那要走路从这走啊嘛的哦好好都要表了可完成了，我给你了东家可以拿两表，人家看俺表了，巴的哟，从这出马的。哦，对了，我都在对马的哟。还留都我们家了，大哥三下拿两表了不啦？拿两表还留了呀？拿两表还留了呀？我李，我怎么？呀？没得没人家看俺，我说没得从这出钱呐，俺老哥说没表看的，我说没得出没来吧？好得嘞，弟弟，俺老哥都在对马的，我路。他们三个三个蹦着都蹦着呢，这样不要吧，都不要。哪里不要呢？那脸上可没得有钱的啦。关键不喽？那脸上可没得有钱的啦。关键不喽？亏大可没得有钱。啊，人家看啊，估计明天就牵手嘛啊，说不来吧？好，好的，好的。哎，那不都要表了？对嘛啦，哎，关键。他的亏大呢，他的俺没伢呢，牵手嘛的都没伢把他抬呢。罗先生，我问你啊，哥。妈妈的，别弄几多，哎，你妈妈的，不然他妈妈的。呀，爸的，关切，把手嘛都。表母在那手哈。弟弟我。啊，手嘛都。他先表妹，妈妈又开他了。爸的。哥哥那娘妈的。哥哥哥哥那娘妈。哥哥那哥哥那娘妈的。好 ，OK。喏喏，手啊，罗就来比。你那不罗叔叔喏，俺表妹在俺高人啊，那口弟弟阿妹妹。我刚落了，我太慢了。哎吧，太慢了。还是说过说话的，还是说过说话的。说过说话的。我刚哦，没。哎，保密啊，这一波路上。怀疑啊，这。哈哈，保密怀疑啊，这。哥哥你。给他的当时的那什么？好的。哥哥的你吗？对手爱的好的呀，别看妈妈的不。Yeah.
နော်လေအကြည့်နေတာဘာလို့ရောအဲ့ပဝါလေးသဘောကျလို့ဒီပဝါကုကုလိုချင်လို့လားယောတော်မလေးဘာလို့ပုံလဲဒါဘာလို့ပေါ်လဲကုဘာလို့မနေပဝါကြီးကိုလည်းမင်းနဲ့ပြန်ရောက်မှလာရင်မောင်နှမကြီးဆိုရင်အလကားတော့မပေးနိုင်ဘူးကိုကြီးစီးပွားရေးပဲဩကဲပါတန်ရတဲ့ရင်းတိုင်းပေးမယ်ကဲအရင်နိုင်လားအဲ့ဒါလေးပြန်ရောက်မှလို့လားအစိုးဝယ်ရင်းစေး78သိန်းခွဲပဲပေးကြီးနဝချေဟာဘောကျလေးတွေနဲ့ငါပြန်ယူပြီးထားခဲ့ရမှာနော်ကြောက်ကလေးတွေရောပါတယ်နေဟုတ်ဒါဘယ်ကြီးစားပေးဖို့တော့မဟုတ်ဘူးရှေ့ချောင်းနွေရာသီပူတယ်ပူတယ်အဝိုင်းချစ်ဘောင်းမီချုပ်ပေးမလို့အဲမျက်လုံးနဲ့မြင်ကြည့်ကြပါဦးဟုတ်တယ်ငါဒါကိုဘောင်းမီချုပ်ပြီးတော့ဥပုသောင်းသွားမှာဥပုသောင်းအဲ့မှာဥပုသေးလေးကပြောမှာအဲဒီကလေးမြင်လိုက်မှာဩဃာသာကိုမိဖို့ဥပုသေးလေးလည်းပြောပြခဏနေတရားဟောမယ်ဆရာတော်ကြတရားဟောမှာဟုတ်တယ်ဆရာတော်ကြတော့နေအဲ့ဘောင်းမီနဲ့လာရင်ဒီလိုဟောမှာဟုတ်တယ်ဘဘဇုံနေပြလဲရရင်ကောင်းမလားစက်တောင်ယုံနေထိုးလိုက်ရရင်ကောင်း